ད་ཊའིམ་མི་ཚག་པའི་ཁ་ཡར་ལོ། ཨེ་པེག་སི་བོ་ཌི་ཀོ་ཅེར་མེན་ཀ་ཚེ་རིང་སྐུ་མདུན། མའིཀ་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 མའིཀ། དང་པོ་ད་ཀ་ཚེ་རིང་སྐུ་མདུན་ལ་དེ་རིང་ནང་ཚོགས་སི་ཁྲི་པ་གདམ་ཅེས་པའི་ཕི་ཡ་གདན་ཅེས་པའི་ཕི་ཡ་སྙིང་ཐག་པ་ནས་བུམ་པ་རིག་འབྱོན་བཀྲ་ཤིས་བདེ་ལེགས་ཞུ། དེ་ནས་དེ་ན་འོ་ཙོགས་ལ་ང་ཏང་ཨི་ཀ་དག་ས་བཞུགས་ཏེ་ཡོད་མཁན་ནི་བསོད་ནམས་དབང་ཕྱུག་སྐུ་མདུན། དེ་ན་འོ་ཙོགས་ལ་ང་ཏང་ཨི་ཀ་རྒན་ཤ་ཐུབ་བྱམས་པ་སྐུ་མདུན། ཤེག་ན་ཟིར་སྐུ་མདུན། ཌོག་ཊར་ཀ་ཡུམ་སྐུ་མདུན། غ་ལམ་ཧུ་སེན་སྐུ་མདུན། པར་ཝེዝ་སཱབ། ཡང་དེ་ན་འོ་ཙོགས་ལ་ཨི་ཀ་ཨེ་པེག་སི་ན་བཞུགས་ཏེ་ཡོད་མཁན་ནི་མེམ་བར་ལྷན་རྒྱས། དེ་ནས་དེ་རིང་ངི་མཛད་སྤྱོད་མོ་གོ་ལི་ནང་ང་ང་ཏང་ཐུགས་ས་མཛད་མཁན་ནི་ཡུལ་ལྗོངས་སོ་སོ་ནས་སྐྱོད་མཁན་ནི་མི་མང་ལྷན་རྒྱས། ཉེ་ཞ་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཡིན། དེ་ནས་དེ་རིང་ངི་ང་ཏང་མཛད་སྤྱོད་མོ་གོལ་བོ་ཞག་64ཨི་ཀ་སླེབས་ཏེ། དེ་ནས་ང་ཏང་ངི་གླེ་ཌིས་ཊིག་ན་བཞུགས་ཏེ་ཡོད་མཁན་ནི་མི་གྲངས་ཉུང་ངུན་གུན་ནི་ཨུ་ཊི་འདི་ནང་ང་ང་ཏང་ཞག་མ་གསུམ་མི་ཀ་མཛད་སྤྱོད་མོ་གོལ་མཛད། དེ་ནས་ཞག་མ་10འི་ནང་ང་ཏང་ངི་མཛད་སྤྱོད་མོ་གོལ་བོ་མ་དྲང་པོ་ནང་མ་ང་ཏང་ང་བདེ་མོ་ལུས། ཉི་མ་ང་ཏང་ཨི་ཀ་མ་ནས་མི་མང་པོ་ཞིག་གི་ནང་ཐུགས་ས་མཛད། དེ་ན་འོ་ཙོགས་ལ་མཚན་ལ་ང་ཏང་ཨི་ཀ་མཛད་སྤྱོད་མོ་གོལ་ལ་བཞུགས་མཁན་ནི་མི་མ་ནས་ང་ཏང་གྲངས་ཀ་ཉུང་ངུན་མ་ནས་མ་སོང་། མི་འགའ་50ནས་བཏང་སྟེ་མི་འགའ་30ཙིག་པ་བཞག་ང་ཏང་མཚན་ལ་ཨི་ཀ་མཛད་སྤྱོད་མོ་གོལ་ལ་བཞུགས་མཁན་ནི་ང་ཏང་མི་མང་ཨི་ཀ་ཡོད་པིན་ཞུ། སྐྱོད་པ་སང་། དེ་ནས་དེ་རིང་ང་ཏང་ཚང་མ་ལ་ཐུགས་རྒྱུས་ཡིན་ནོག། དེ་ནས་ང་ཏང་ཨི་ཀ་ལ་དྭགས་ཡོམ་སི་དོན་རྩ་ཞིག་ཁུར་ཏེ། ཡང་ང་ཏང་ངི་ཡོང་ཅེས་ཅན་ནི་ལ་དྭགས་སི་ཕ་ཚེ་མི་རབས་སི་མ་ནས་ཁོ་རང་མི་རབས་མི་རབས་སི་རྩ་བ་ཞིག་མི་རབས་མི་རབས་ལ་ཕན་ཅེས་ཤིག་ནང་ང་ཞིག་ང་ཏང་ཁུར་ཏེ་ཨི་ཀ་དོན་རྩ་ཞིག་ཁུར་ཏེ་ང་ཏང་ངི་མོ་གོལ་མཛད་དེ་ན་ཡིན་ནོག། དེ་ནས་ཨི་མཛད་སྤྱོད་མོ་གོལ་བོ་ཨེ་པེག་སི་བོ་ཌི་དབུ་མཛད་དེ་དེ་ནས་དེ་ན་བསོད་ནམས་དབང་ཕྱུག་སྐུ་མདུན་ནི་ལབ་ཞེ་ཀ་ང་ཏང་ཚང་མ་དེ་ཨི་མཛད་སྤྱོད་མོ་གོལ་ལི་ནང་མ་ཧྲན་ཏེ་ཁག་ནམ་ཚ་མཛད། ཡང་འཛམ་གླིང་ང་མངོན་བཅུག་ག་མཛད། ཀྱི་ལགས་པ་ཚང་མ་ཉིད་ཚ་ཏེ་ཡོད། ཡང་ལགས་པ་ཚང་མ་ལ་ཧ་གོ་སྟེ་ཡོད་ཀྱི་ལགས་སི་མི་མང་ལ་ཅི་དགོས་སད། ལགས་སི་མི་མང་སི་དོན་རྩ་བོ་ཙམ་ཞིག་འོས་པ་ཡིན། དེ་བོ་ང་ཏང་ངི་རྒྱ་གར་མ་ཚད་པའི་འཛམ་གླིང་ངི་ནང་མངོན། དེ་བོའི་ཕི་ཡ་ངས་ལགས་སི་མི་མང་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཡིན། བུམ་པ་རིག་ཞུ། དེ་ནས་གཉིས་པའོ། ང་ཏང་ཚང་མ་དེ་ཕྱི་ནང་ཚང་མ་ལོག་སྟེ་གླེ་མན་པ་ཀར་གིལ་མན་པ་ང་ཏང་ཚང་མ་ལ་དྭགས་ཡོམ་སྟེ་ཕྱི་ནང་ཨི་ནང་ང་འཛོམས་ཏེ་ཨི་མཛད་སྤྱོད་མོ་གོལ་བི་ཀ་ནས་འཛམ་གླིང་ང་ང་ཏང་ཨི་བརྡ་ཞིག་འཕྲོད་བཅུག་གི་ལ་དྭགས་ཡོམ་སི་དོན་རྩ་ཞིག་ཡིན། ཡང་ཨི་ལ་དྭགས་སི་ནང་ང་ཞའི་ནང་ང་ཅང་ཟེར་རེ་ལོ་ཤོ་མ་ནས་མེད། ཨི་དོན་རྩ་ཚང་ཀ་རྒྱབ་ནས་ཡང་ཨི་དོན་རྩ་ཚང་མ་ང་ཞའི་ལ་དྭགས་པ་ཡིན་ཟེར་མཁན་མི་རེ་རེ་དོན་རྩ་ཡིན་ཟེར་མཁན་བོ་ང་ཏང་ཨི་རྒྱ་གར་གཞུང་ངང་འཕྲོད་བཅུག་ཅུག་ང་ཏང་ཨི་འཛམ་གླིང་ངང་འཕྲོད་བཅུག་ང་ཏང་ཨི་མ་ནས་གཞུང་སྲུལ་པ་ཚང་མ་ལ་ང་ཏང་ཏན་ཏན་བཅོས་ཏེ་ང་ཏང་ཨི་སྤེ་ར་འཕྲོད་བཅུག་ཞུ། དེ་བོའི་ཕི་ཡ་ངེད་ཅག་ལ་དྭགས་སི་མི་མང་ཚང་མ་ལ་ངས་བཀྲ་ཤིས་བདེ་ལེགས་ཞུ་ཡིན། བུམ་པ་རིག་ཞུ། ང་ཏང་ཚང་མ་མ་བསོད་བདེ་ཅན་ཡིན་ནོག། ཅི་ཡ་ཞུ་ན། དང་དེ་རིང་ངི་དུས་ཟུར་པོ་བི་ན། དང་དེ་རིང་ངི་དེང་སང་ངི་དུས་པི་ན་ག་ན་འཛམ་གླིང་ངི་ནང་ང་ཏང་རྒྱ་གར་རི་ནང་ང་སྲིད་བྱུས་སི་ཐོག་ན་ཡང་གནས་ལུགས་མང་པོ་ཞིག་ནི་འགྱུར་བ་མ་ཆེན་མོ་ཞིག་ང་ཏང་མི་མང་ལ་འཕྲོད་པ་རིག་མི་འཕྲོད་པ་རིག་ཡོང་སྐབས་སི་ནང་ང་ཏང་ཚང་མའི་དབུ་ཁྲིད་མཛད་མཁན་ཀ་ཐུབ་བསྟན་སྐུ་མདུན་ཀའོ་ང་ཏང་ལ་དྭགས་སི་ནང་ང་ཁོ་རང་མ་ནེ་དཔེ་ཕུལ་ཅེས་སི་དབུ་སྐྱོང་ཅིག་འཛམ་གླིང་ང་ང་ཏང་ངི་དཔེ་ཕུལ་ཅེས་སི་དབུ་སྐྱོང་ཅིག་ཀ་ཚེ་རིང་སྐུ་མདུན་གུན། དེ་ན་ཙོགས་ལ་ང་ཏང་ངི་བསོད་ནམས་དབང་ཕྱུག་སྐུ་མདུན་ཀའོ་ང་ཏང་ངི་འཛམ་གླིང་གི་ཐོག་ཀ་སྐད་གྲགས་ཡོད་མཁན་ནི་ང་ཏང་ངི་ལ་དྭགས་པ་ཞིག་ ཏེ་བོ་ང་ཏང་ཚང་མ་དབུ་ཁྲིད་ཅོས་ཏེ་ང་ཏང་ངི་དོན་རྩ་ཚང་ཀ་མདུན་ལ་ཁྱེར་ཅེས་སི་ང་ཏང་སྐབས་ཐོབ་ཅེས་པོ་ལ་དྭགས་སི་མི་མང་སི་བསོད་དེ་བསོད་ནམས་ཨིན་ནོག་ངས་སམ་མ་རག་ཞུ། ཡང་ང་ཏང་ཨི་རི་ཀ་ནེ་རེ་བ་ཅོ་ཉན་ཅེས་ཨིན་ནོག། གལ་ཏེ་ལ་ང་ཏང་ཨི་ཟུག་དབུ་ཁྲིད་བཟང་པོ་རིག་ང་ཏང་མདུན་ལ་བོར་ཏེ་ང་ཏང་རྒྱབ་ནེ་འགྲུལ་ཐུབ་ཅེས་འགྲུལ་ཅེས་སི་སྐབས་ཐོབ་ན། ང་ཏང་ལ་དྭགས་པའི་ཅི་དོན་རྩ་ཞིག་ཡོད་ན་ཏེ་བོ་མི་འགྲུབ་ཅེས་མ་ནེ་ཆ་ཅེས་མ་ནོག། ཀ་རུ་སང་ཨིན་ན་ཀ་རུ་རང་ཨིན་ན་ང་ཏང་ངི་ཅི་ང་ཏང་ངི་མོ་གོ་ཞིག་ཟ་ད་ན་ང་ཏང་ངི་ཅི་མུ་མེན་ཞིག་ཧྲུལ་ལད་ན་ཏེ་ཚང་མ་རག་ལས་ས་ནོག། ཏེ་འགོ་ཁྲིད་ཅོ་ཁན་གུན་ཏེ་དབུ་མཛད་ཁན་ནི་ཏེ་ལི་ཌར་གུན་ནི་ཏེ་གུན་ནི་རྩ་བ་བོ་ཅི་དུག། ཏེ་གུན་ནི་བསམ་བློ་བོ་ཅི་དུག། ཏེ་བོ་གི་ཀ་ང་ཏང་རག་ལས་ས་ནོག། ཏེ་བོའི་བཞག་སྟེ་དེ་རིང་ང་ཏང་ཉམས་པ་མ་ནོག་ཞུ། ཞག་ཅུག་ཅུག་རག་ཞིག་དེ་རིང་ང་ཏང་ཨི་ཀ་ས་ཆ་མོ་གོ་ལ་བཞུགས་ཏེ་ནོག། ཁ་ཚན་བབས་ཨིན་ནང་མའི་ནས་ 20 30 ཆེན་ནང་མཚན་ཉི་མ་ཚང་མ་ཏེ་ཙམ་ང་ཏང་ལ་དྭགས་པ་ཚང་མའི་ནང་འདོད་པ་སྐྱེ་བཅུག། ཏེ་ཙམ་ང་ཏང་ལ་དྭགས་པ་ཚང་མ་ཉིད་ཚ་བཅུག། ང་ཏང་ཚང་མའི་ནང་ཤུགས་བཏང་། ང་ཏང་ཚང་མ་ཨི་ཀ་དུག་ཅེས་སི་ང་ཏང་ཚང་མ་ལ་ཏེ་སྐབས། དེ་རིང་ང་ཏང་ལ་དྭགས་སི་རྒྱལ་རབས་སི་ནང་ཆུ་ཅེས་ཅན་ནི་སྤེ་ར་ཨིན་ནོག་ཞུ། ལ་དྭགས་པ་ཚང་མ་ང་ནེ་སྟིང་ང་ང་ཏང་ཚང་མ་དེ་ལ་དྭགས་སི་མི་མང་སི་ང་ནེ་སྟིང་ང་ང་ཏང་རང་ཤེད་དི་ཀ་ང་ཏང་རང་བསམ་པའི་ཀ་ང་ཏང་ཚང་མ་དེ་ར་ཏེ་ང་ཏང་ལ་དྭགས་ང་ཏང་གྱེན་ལ་དྭགས་ས་ཏིག་པ་ཁྱོངས་ཁན་ཨིན། ཨིན་ནེ་ཕྱིན་ཆད་ལ་ང་ཏང་ཁྱེར་ཅེས་ཨིན་ནོག་ཞུ། སོང་པ་སང་ངས་ཏེ་ན་ཞུ་བ་དེ་རིང་ང་ཏང་ཧ་གོ་ཤེས་ཨིན་ནོག་ལེ། དེ་རིང་ང་ཏང་ལ་དྭགས་སི་ངོ་རྟགས། དེ་རིང་ང་ཏང་ཨི་དོན་རྩ་ཚང་ཀ་ཙལ་ལད་ན་དེ་རིང་ལ་དྭགས་པ་ཅིག་པ་ཨི་ཀ་ནེ་ཕན་ཐོགས་མེད་ཡོད་ཁན་མེད་པ་མ་ནོག་ཞུ། བལ་གྱི་ང་ཏང་རྒྱ་གར་ཡོངས་སི་སྤེ་ར་ཏང་ཀ་ཟུག་ཨིན་ནོག་ཟེར་ན། དེ་རིང་ང་ཏང་ངི་ལེ་ཀར་གིལ་ཅིག་ཅོས་ཏེ་ལ་དྭགས་ས་མེ་སམ་ཚང་ཅིག་ཧྲུས་སྐྱོ་པོ་ཚང་མ་ང་ཏང་སྟན་པོ་ཅོས་ཏེ་ཨིན་ནོག་ཞུ། རྒྱ་གར་ན་ཏེ་བོ་ང་ཏང་ད་ཐོབ་ཅེས་སི་སྤེ་ར། ཨི་ཡུལ་ལྗོངས་པོ་ང་ཏང་ཙམ་ཞིག་སྟན་པོ་བོར་ཉན་ནད་ན། ཨི་ཡུལ་ལྗོངས་སི་མི་གུན་ཙམ་ཞིག་གཅིག་སྒྲིལ་བོར་ཉན་ནད་ན། ཨི་ཡུལ་ལྗོངས་སི་མི་གུན་གཅིག་སྒྲིལ་ལྗོངས་སི་ཙམ་ཞིག་སྐད་བཏང་ཉན་ནད་ན། རྒྱ་གར་རི་ཙམ་ཙམ་ཏེ་བོ་སྟན་པོ་ཆ་ཅེས་སི་ང་ཏང་རྟགས་ཨིན་ནོག་ཞུ། དེ་རིང་ཏེ་བོའི་ཕི་ཡ་ང་ཏང་ཚང་མ་མ་ང་ཏང་ཧེ་བག་སྐྱེ་གོ་ཤེས་ཨིན་ནོག། དེ་རིང་ང་ཏང་ལ་དྭགས་པ་ཚང་མ་ང་ནེ་སྟིང་ང་ང་ཏང་ཏུས་ཏུས་སི་ཀ་ང་ཏང་ངི་མ་ང་ཏང་དབུ་ཁྲིད་གུན་ནི་རྒྱབ་ནེ་བིང་སྟེ་ཁོང་ནི་ལབ་ཅེས་ཀ་འགྲུལ་ཏེ་ང་ཏང་དག་ས་ཅིག་པ་ཅི་དོན་རྩ་ཞིག་གི་ནང་འགྲུབ་ཀྱག་ཞུ། ཨིན་ནེ་ཕྱིན་ཆད་ལའང་འགྲུབ་ཅེས་ཨིན་ནོག། ཏུས་ང་ཏང་ཆ་འགྲོ། ཏུས་ཤིག་ང་ཏང་ཆ་འགྲོ། ཨིན་ན་ཀྱང་ང་ཏང་སེམས་སི་ཤུགས་པོ་ང་ཏང་སྟན་པོ་བོར་ན་ཏེ་ནེ་མི་འགྲུབ་ཅེས་མ་ནེ་ཡོང་ཅེས་མ་ནོག་ཞུ། ཅི་ཞུ་ན་ང་ཏི་དོན་རྩ་འོ་ནི་ཀ་རྩ་ཁྲིམས་སི་ཐོག་ནེ་ང་ཏང་ང་གལ་མ་ནེ་ཀར་ཉན་ཅེས་མི་རག་འོས་པ་མི་རུག་ཟེར་ཉན་ཅེས་མེད་ཀྱག་ཞུ། ད་སི་རིབ་དེ་རིང་སྤེ་ར་ཡོད་ཀྱག་ལེ། སྲིད་དི་ཐོག་ནེ་འདོད་པ་ཞིག་གོ་ན་ཡོང་ན་མི་ཡོང་ཟེར་ཁན་བོ། གལ་ཏེ་སྲིད་དི་ཐོག་ནེ་ང་ཏང་སྲིད་ཇུས་པ་ལ་འདོད་པ་ཡོད་ན་ཡུ་ཐོ་རེ་རང་ཏང་ས་ནང་ཅང་གལ་ཕོག་ཅེས་སི་སྤེ་ར་མེད་ཀྱག་ཞུ། ཏེ་བོའི་ཕི་ཡ་ང་ཏང་ཚང་མ་ལ་གཅིག་སྒྲིལ་བཞུགས་ས་མཛད། གཅིག་བཞུགས་ས་མཛད། ང་ཏང་ཚང་མ་གཅིག་བཞུགས་ན་གཅིག་སྒྲིལ་བཞུགས་ན་ད་དག་ས་ང་ཏང་ད་སེམས་དག་ས་ང་ཏང་འདེམས་སྐོར་འགྲུལ་ལེ་ཏུས་ཉེ་མོ་ལེབ་ཨིན་ན་ནོག་ལེ། ཨི་ཟ་ནེ་ད་ང་ཏང་ཨི་ད་ཐུག་གི་དེ་རིང་ཅིག་པ་ལ་ཟ་ཆད་མོ་གོ་ལ་ང་ཏང་ཚང་མ་དེ་བར་དོ་ནམ་ཏེ་སྐྱོད། ཐོ་རེ་ང་ཏང་ཨི་བསམ་པ་འོ་རྒྱ་ཏག་ཏག་བཀོལ་ཏེ་ང་ཏང་ཨི་ཏེ་བི་ན་ང་ཏང་ཨི་ང་ཏང་འོ་ཆོག་ཀུན་ཕུལ་གོ་ཤེས་ཡོད་ཀྱག། ད་ཏེ་ལ་སྒུལ་ལོ་ང་ཏང་ཚང་མ་དེ་ཨི་ཇ་ཁ་ཅིག་པི་ན་ཧྲུལ་ཅེས་ཟ་ལ་ཟད། ཐུགས་རྗེ་ཆེ། ཨི་ཇ་ཚང་མ་བཀའ་དྲིན་ཆེ། ཐུགས་རྗེ་ཆེ། ཡ་ཇུ་སེར་མོ་སོང་ཀ་ཨཤ་རཕ་པྲེ་སི་ཌེནཊ་ཨན་ཇུ་མན་ཨི་མ་མི་ཡ།